ܐܕܝܘܡ ܓܘ ܡܬܐ ܕܬܠܣܩܘܦ ܦܝܫܐ ܝܠܗ ܗܕܝܪܐ ܚܕ ܡܢܝܢܐ ܡܢ ܡܚܘܪ̈ܐ ܩܐ ܩܪܝܬܐ ܕܡܚܪ̈ܝ، ܘܦܝܫܐ ܝܠܗ ܐܟܝܕܐ ܡܢ ܓܒܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܘܝܠܗ ܡܢ ܫܘܦܢ̈ܐ ܦܪ̈ܝܫܐ ܡܢ ܕܫܬܐ ܕܢܝܢܘܐ. ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܐܟܐ ܓܘ ܡܬܐ ܕܝܢ ܥܙܝܙܬܐ ܕܣܩܘܦܐ. ܕܐܗܐ ܒܬ ܗܘܚ ܥܡ ܕܡܚܘܪ̈ܐ ܕܝܢ ܘܚܕܟܡܐ ܡܫܘܚܝܬ̈ܐ ܦܪ̈ܝܫܐ. ܒܕܫܢܬܐ ܒܬ ܗܘܚ ܥܡ ܕܡܚܘܪܐ ܠܛܝܦ ܦܘܠܐ ܘܡܫܘܚܬܐ ܒܠܫܢܐ ܕܣܘܪܬ ܫܡܗ ܫܠܝܚܐ ܕܡܠܬܐ. ܫܒܘܩ ܦܩܕ. ܫܠܡܐ ܠܘܟܘܢ ܐܚܘܢܘ̈ܬܢ ܘܚܬܘ̈ܬܢ ܡܝܩܪ̈ܐ. ܚܕ ܩܨܐ ܡܫܘܚܬܐ ܕܝܝ ܝܪܝܟܬܐ ܝܠܗ، ܒܩܪܢܐ ܒܩܠܝܠܘܬܐ ܕܠܐ ܫܩܠܐ ܥܕܢܐ، ܘܠܐ ܟܒܘܠܐ ܒܘܫ ܡܝܪܘܚ، ܠܐ ܡܐ ܩܕ ܟܬܒܚ ܗܪ ܟܪܫܚ ܢܒܘ ܗܪ ܦܠܛܐ. ܡܕܝ ܠܗ ܫܘܚܢܢ ܥܡܘܩܐ. ܫܠܝܚܐ ܕܡܠܬܐ. ܐܝܡܢ ܡܫܪܬ ܒܫܒܝܠ ܚܝ̈ܐ ܚܘܠܡܘܟ ܣܩܪܐ، ܐܝܟ ܡܚܘܪܐ ܕܪܫܡ ܚܙܘܐ ܘܡܘܣܝܩܪܐ. ܐܝܡܢ ܡܫܪܬ ܒܫܒܝܠ ܚܝ̈ܐ ܚܘܠܡܘܟ ܣܩܪܐ، ܐܝܟ ܡܚܘܪܐ ܕܪܫܡ ܚܙܘܐ ܘܡܘܣܝܩܪܐ، ܕܒܢܬ ܒܕܡܘܟ ܩܨܪ̈ܐ ܘܒܘܪ̈ܓܐ، ܕܠܐ ܡܚܪܐ، ܕܠܐ ܡܚܪܐ، ܕܠܐ مهندس ܝܥܢܝ. ܕܒܢܬ ܒܕܡܘܟ ܩܨܪ̈ܐ ܘܒܘܪ̈ܓܐ ܕܠܐ ܡܚܪܐ، ܡܫܪܐ ܡܘܬܐ، ܩܛܥܐ ܣܒܪܘܟ ܒܓܕܥܘܟ ܬܒܪܐ. ܟܘܬܫܐ ܝܠܗ ܒܝܢܬ ܚܘܫܟܐ ܘܙܠܓܐ ܕܒܗܪܐ. ܟܘܬܫܐ ܝܠܗ، ܝܥܢܝ ܦܠܫܐ ܝܠܗ، صراع ܝܠܗ، fighting. ܒܝܢܝ ܟܘܬܫܐ ܝܠܗ ܒܝܢܬ ܚܘܫܟܐ ܘܙܠܓܐ ܕܒܗܪܐ. ܘܡܘܬܐ ܕܠܐ ܕܒܐ ܕܡܕܥܚ ܒܣܝܦܐ ܫܡܫܐ ܕܣܗܪܐ. ܟܘܬܫܐ ܝܠܗ ܒܝܢܬ ܚܘܫܟܐ ܘܙܠܓܐ ܕܒܗܪܐ، ܘܡܘܬܐ ܕܠܐ ܒܐ ܕܡܕܥܚ ܒܣܝܦܐ ܫܡܫܐ ܘܣܗܪܐ. ܐܝܬܠܢ ܫܘܚܢ̈ܐ ܡܕܡܢܝ̈ܐ ܕܠܐ ܐܝܣܪܐ. ܐܝܬܠܢ ܫܘܚܢ̈ܐ ܡܕܡܢܝ̈ܐ، ܝܥܢܝ مخضبة بالدم. ܐܝܬܠܢ ܫܘܚܢ̈ܐ ܡܕܡܢܝ̈ܐ ܕܠܐ ܐܝܣܪܐ، ܘܐܝܬܠܢ ܡܝ̈ܬܐ ܒܚܝ̈ܐ ܣܪܝܐ ܘܕܠܐ ܩܒܪܐ. ܩܘܡ ܝܐ ܚܒܪܝ، ܩܘܡ ܝܐ ܚܒܪܝ ܛܥܘܢ ܚܨܝܢܘܟ ܘܩܢܝܐ ܘܡܪܐ، ܡܛܠ ܕܪܫܡܚ ܫܒܝܠܐ ܕܐܘܡܬܢ ܡܫܪܚ ܦܪܐ. ܩܘܡ، ܩܘܡ ܝܐ ܚܒܪܝ ܛܥܘܢ ܚܨܝܢܘܟ ܘܩܢܝܐ ܘܡܪܐ، ܡܛܠ ܕܪܫܡܚ ܫܒܝܠܐ ܕܐܘܡܬܢ ܡܫܪܚ ܦܪܐ، ܚܢܢܐ ܘܣܝܡܬܐ ܕܐܒܗ̈ܬܢ ܚܘ ܥܘܦܪܐ. ܐܝܟ ܘܪ̈ܝܕܐ ܘܥܩܪܐ ܕܫܡܢ ܡܪܐ ܐܝܩܪܐ. ܚܢܢܐ ܘܣܝܡܬܐ ܕܐܒܗ̈ܬܢ، ܚܢܢܐ ܝܥܢܝ ذخائر ܐܒܗ̈ܬܢ، شهداء ܝܥܢܝ. ܚܢܢܐ ܘܣܝܡܬܐ ܕܐܒܗ̈ܬܢ ܚܘ ܥܘܦܪܐ، ܐܝܟ ܘܪ̈ܝܕܐ ܘܥܩܪܐ ܕܫܡܢ ܡܪܐ ܐܝܩܪܐ، ܫܒܩܚ ܣܡܝ̈ܐ ܘܚܪ̈ܫܐ ܘܥܓܝܪ̈ܐ ܘܟܠ ܣܡܣܪܐ، ܡܗܝܡܢ ܕܐܘܡܬܢ ܝܠܗ ܒܗܪܐ ܕܩܘܫܬܐ ܘܫܪܪܐ. ܫܒܩܚ ܣܡܝ̈ܐ ܘܚܪ̈ܫܐ، ܝܥܢܝ ܚܪ̈ܣܐ، ܘܚܪ̈ܣܐ ܘܥܓܝܪ̈ܐ، ܐܢܝ ܫܦܝܠ ܕܠܐ ܒܕ ܪܚܫܝ. ܫܒܩܚ ܣܡܝ̈ܐ ܘܚܪ̈ܫܐ ܘܥܓܝܪ̈ܐ ܘܟܠ ܣܡܣܪܐ، ܡܗܝܡܢ ܕܐܘܡܬܢ ܝܠܗ ܒܗܪܐ ܩܘܫܬܐ ܘܫܪܪܐ. ܣܡܝ ܠܒܗܘܢ ܐܝܟ ܦܪܚܕܘܕܐ، ܦܪܚܕܘܕܐ خفاش ܝܥܢܝ. ܣܡܝ ܠܒܗܘܢ ܐܝܟ ܦܪܚܕܘܕܐ، ܝܥܢܝ ܠܐ ܓܕܠܐ ܓܘ ܠܝܠ ܦܪܚܕܘܕܐ. ܣܡܝ ܠܒܗܘܢ ܐܝܟ ܦܪܚܕܘܕܐ ܒܫܡܫܐ ܕܛܗܪܐ، ܝܥܢܝ ܒܫܡܫܐ ܕܛܗܪܐ ܡܐ ܩܕ ܝܠܗ ܩܘܝܬܐ ܘܠܐ ܓܕܠܝ. ܣܡܝ ܠܒܗܘܢ ܐܝܟ ܦܪܚܕܘܕܐ ܒܫܡܫܐ ܕܛܗܪܐ، ܘܚܡܪܐ ܠܩܒܠܬܘܢܐ ܒܣܡ ܠܗ ܐܒܣܪܐ. ܟܠ ܚܕ ܛܥܢ ܚܘܠܡܐ ܕܐܘܡܬܗ ܠܪܘܫܗ ܟܪܐ، ܘܠܝܐ ܕܟܠܐ ܒܦܬܐ ܕܡܘܬܐ ܐܝܟ ܓܢܒܪܐ. ܘܪܚܫ ܒܚܘܫܟܐ ܒܝܢܬ ܕܐܒ̈ܐ ܠܡܘܬܐ ܣܦܪܐ، ܕܟܬܒ ܫܡܗ ܒܕܝܘܬ ܬܪܬܝ ܥܠ ܡܢܪܐ. ܬܪܬܐ ܝܥܢܝ ضمير. ܒܠܚܘܕ ܓܗܘܪܐ ܘܫܡܫܐ ܕܢܚܐ ܥܠ ܐܓܪܐ، ܠܐ ܦܪܫ ܒܝܢ ܫܚܘܪܐ ܘܣܐܡܐ ܚܘܪܐ. ܐܝܬܠܢ ܡܪܥܐ ܟܡ ܛܥܢܚ ܠܗ ܡܕܪܐ ܠܕܪܐ، ܘܙܪܥ ܠܢ ܚܝ̈ܐ ܟܠ ܫܘܚܠܦ̈ܐ ܐܝܟ ܐܟܪܐ، ܫܠܝܚ̈ܐ ܕܡܠܬܐ ܐܝܟ ܩܕܝܫ̈ܐ ܦܫܪܝ ܒܫܪܐ، ܚܢܛܪܝ ܒܠܠܝܐ ܡܟܝܟܘܬܐ ܘܠܐ ܒܫܘܗܪܐ. ܒܢܢ ܒܩܪܢ ܟܠ ܒܢܝ̈ ܥܡܢ ܚܕ ܒܘܩܪܐ، ܐܪܐ ܚܫܚܝ ܒܟܝܐ ܘܕܡܥ̈ܐ ܥܡ ܙܘܡܪܐ. ܐܝ 40 ܫܢ̈ܐ ܝܘܚ ܒܙܡܪܐ ܘܒܒܟܝܐ ܘܟܡ ܝܥܢܝ. ܒܢܢ ܒܩܪܢ ܟܠ ܒܢܝ̈ ܥܡܢ ܚܕ ܒܘܩܪܐ، ܐܪܐ ܝܥܢܝ هل، ܐܪܐ ܚܫܚܝ ܒܟܝܐ ܘܕܡܥ̈ܐ ܥܡ ܙܘܡܪܐ، ܘܗܟܢ ܐܢܫܐ ܡܥܒܪ ܥܘܡܪܗ ܥܪܩܐ ܘܚܕܪܐ، ܘܒܦܫܝܛܘܬܐ ܝܘܡܢ̈ܐ ܕܦܐܫ ܐܝܟ ܗܘܪܗܪܐ. ܗܘܪܗܪܐ ܝܥܢܝ سراب. ܘܗܟܢ ܐܢܫܐ، ܘܗܕܟ ܐܢܫܐ ܝܥܢܝ ܡܥܒܪ ܥܘܡܪܗ ܥܪܩܐ ܘܚܕܪܐ، ܘܒܦܫܝܛܘܬܐ ܝܘܡܢ̈ܐ ܕܦܐܫ ܐܝܟ ܗܘܪܗܪܐ. ܒܠܚܘܕ ܥܒܕܘܟ ܢܛܪܝ ܚܒܪܝ ܫܡܘܟ ܢܛܪܐ. ܒܠܚܘܕ فقط، ܝܥܢܝ ܒܠܚܘܕ ܥܒܕܘܟ ܢܛܪܝ ܚܒܪܝ ܫܡܘܟ ܢܛܪܐ، ܕܝܗܒܬ ܚܝ̈ܐ ܠܐܘܡܬܘܟ ܕܝܠܗ ܐܠܘܟ ܣܦܪܐ. ܠܐ تتمسكن ܡܛܠ ܓܪܡܐ ܐܘ ܬܘܬܪܐ. ܠܐ ܡܚܬܬ ܝܥܢܝ، ܠܐ تتمسكن، ܠܐ ܟܐܒܬ. ܠܐ تتمسكن ܡܛܠ ܓܪܡܐ ܐܘ ܬܘܬܪܐ، ܕܠܐ ܚܐܪܘܬܐ ܒܚܝ̈ܐ ܕܥܒܕܐ ܓܘ ܓܘܢܓܪܐ. ܝܥܢܝ ܗܘ ܚܐܪܘܬܐ ܝܠܗ ܚܝܐ ܥܕܘܠ، ܝܥܢܝ ܕܠܐ ܚܐܪܘܬܐ ܠܐ ܝܠܗ ܚܝܐ، ܐܠܐ ܬܐ ܐܢܝ ܕܐܟܝ ܐܡܝܪܢ. ܠܐ تتمسكن ܡܛܠ ܓܪܡܐ ܐܘ ܬܘܬܪܐ، ܕܠܐ ܚܐܪܘܬܐ ܒܚܝ̈ܐ ܕܥܒܕܐ ܒܓܘ ܓܘܢܓܪܐ. ܠܐ ܡܙܒܢܬ ܠܗ ܒܩܝܕܐ ܕܕܗܒܐ ܘܠܐ ܒܐܒܣܪܐ. ܝܥܢܝ ܚܐܪܘܬܐ. ܠܐ ܡܙܒܢܬ ܠܗ ܒܩܝܕܐ ܕܕܗܒܐ، ܝܥܢܝ ܩܝܕ ܗܡ ܬܗܘܐ ܕܕܗܒܐ، ܓܪܓ ܕܠܐ ܠܒܫ ܠܗ ܒܪܢܫܐ. ܠܐ ܡܙܒܢܬ ܠܗ ܒܩܝܕܐ ܕܕܗܒܐ ܘܠܐ ܒܐܒܣܪܐ. ܘܐܢܫܐ ܚܐܪܐ ܠܐ ܩܒܠ ܣܚ، غسل طبعا، ܦܐܫ ܚܡܪܐ. ܝܥܢܝ ܘܡܚܡܪܐ ܘܛܥܝܐ ܒܬܒܝܠ ܕܠܐ ܕܘܒܪܐ. ܐܬܝ ܐܪܚܐ ܒܗܢܐ ܥܠܡܐ ܠܐ ܝܘܬ ܚܝܪܐ. ܝܥܢܝ ܐܚܢܝ ܥܘܡܪܢ ܟܪܝܐ ܝܠܗ. ܠܐ ܟܛܒܬ ܚܕ ܒܪܢܫܐ ܕܡܟܬ ܘܛܥܢ ܟܠ ܡܢܕܝ ܝܥܢܝ. ܝܥܢܝ ܘܛܥܝܐ، ܝܥܢܝ ܘܡܚܡܪܐ ܘܛܥܝܐ ܒܬܒܝܠ ܕܠܐ ܕܘܒܪܐ، ܘܐܬܝ ܐܪܚܐ ܒܗܢܐ ܥܠܡܐ ܠܐ ܝܘܬ ܚܝܪܐ. ܐܚܢܢ ܡܙܝܚܚ ܒܚܫܐ ܪܒܐ ܥܡ ܚܘܣܪܐ، ܕܟܪܚ ܣܗܕܝܢ ܘܕܡܥܐ ܕܢܘܪܐ ܒܠܒܢ ܫܓܪܐ. ܫܓܪܐ ܐܚܢܝ ܕܐܟܝ ܐܡܪܚ ܫܐܪܐ ܝܥܢܝ، ܕܚܣܕ. ܐܚܢܢ ܡܙܝܚܚ ܒܚܫܐ ܪܒܐ ܥܡ ܚܘܣܪܐ، ܕܟܪܚ ܣܗܕܝܢ ܘܕܡܥܐ ܢܘܪܐ ܒܠܒܢ ܫܓܪܐ. ܪܘܫ ܝܐ ܕܡܝܟܐ، ܪܘܫ ܝܐ ܕܡܝܟܐ، ܗܢܐ ܡܡܠܐ ܕܚܘܪ ܕܟܪܐ، ܡܘܬܐ ܛܪܘܢܐ ܛܒ ܡܢ ܚܝ̈ܐ ܓܘ ܣܘܥܪܐ. ܣܘܥܪܐ ܝܥܢܝ مذلة، هوان، ܐܚܢܝ ܕܐܟܝ ܐܡܪܚ ܠܣܘܪܐ ܝܥܢܝ حقارة. ܪܘܫ ܝܐ ܕܡܝܟܐ، ܗܢܐ ܡܡܠܐ، ܗܢܐ ܡܚܪܐ ܕܚܘܪ ܕܟܪܐ، ܡܘܬܐ ܛܪܘܢܐ ܛܒ ܡܢ ܚܝ̈ܐ ܒܓܘ ܣܘܥܪܐ. ܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܘܟ ܪܒܝ ܠܐܕ ܡܫܘܚܬܐ ܒܣܡܬܐ. أنا والمارد، ܡܫܘܚܬܐ ܕܡܚܘܪܬܐ ܕܝܢ ܣܡܪ ܣܘܡܘ. ܫܒܘܩ ܦܩܕܐ. أنا والمارد. كم وددت أن أذهب لزمن شهرزاد، وأكون حكاية من ألف ليلة ببغداد. علني أصادف علاء الدين في البلاد. سأترجى منه استخدام فانوسه المعتاد، قائلة: يا علاء الدين، هلم أنقذ العباد. يا علاء الدين، هلم أنقذ الأحفاد. فالظلام ليله طال وجعل له أوتاد، فأرض الرافدين تصحرت، لم تعد أرض السواد. فالنخيل يبكي وسعفه الأخضر بات أعواد، والأنهار والجداول عطشة وأصبحت رماد. حتى السماء، حتى السماء تشكو، اختنقت يا عباد. وباء وأصناف كورونا وآخرهم القراد. أرضنا وزرعنا عطشة، لا حب ولا حصاد. أهذا هو العراق؟ لا أرى إلا وجه الكساد. كأني في أرض أخرى فيها كل هذا الفساد. غاب طعم الوطن، غاب طعم الوطن، حاصره الشر يا أجداد. ما عاد ماء دجلة والفرات عذب، وأرضنا بلا سماد. ماذا دهاك يا وطني؟ ماذا دهاك يا وطني؟ يا أبا الحضارات والأمجاد. ماذا دهاك يا وطني؟ ماذا دهاك يا وطني؟ وما كل هذا الحداد؟ قل لي، قل لي يا علاء الدين، أرشدني فالشر يزاد. قل لي، قل لي يا علاء الدين، أرشدني فالشر يزداد. أدمعت عينيه، أدمعت عينيه وهو يصرخ متألم الفؤاد. كانت كل الدنيا تحلم ببلد السندباد. كانت كل الدنيا تحلم ببلد السندباد. كانت كل الدنيا أعياد وأعياد. الشمس مشرقة والقمر مضيء لكل جبل وواد. العلم والبناء والزرع هي كانت العماد. تيقنت أن خيركم أصابته أعين الحساد، أو أن الشر من حولكم هكذا أراد. وماذا تفعلين بالفانوس يا ابنة الأجواد؟ ماذا تفعلين بالفانوس يا ابنة الأجواد؟ قلت: سأفرك الفانوس وأحرر المارد من الأصفاد. سأطلب أمنيات ليست بالثلاثة كالمعتاد، راجية منه عسى أن تزاد. قائلا: وما هو المراد؟ الأمنية الأولى: أريد وطنا، أريد وطنا أمينا بلا أوغاد. والثانية: أريد خير البلاد للأولاد والأحفاد. والثالثة: بلد متحضر لا يليق به الرقاد. والرابعة: أغلق الحدود بوجه السراق والأحقاد. وقاطعني: كفى، أظنه زاد. ثم أردف قائلا: يا ابنتي، الوطنية عندكم شعار بلا حب ووداد، فأنا لا أستطيع تغيير الضمير والقلب والفؤاد. كثر فيكم من هو لص وجلاد، لكم ربكم ومعجزة لا يحلها مارد أو سجاد. شكرا. ܒܣܡܐ ܓܢܟܝ ܪܒܝܬܢ. ܕܐܗܐ ܒܬ ܗܘܚ ܥܡ ܕܡܚܘܪܐ ܝܘܣܦ ܙܪܥܐ ܘܡܫܘܚܬܐ ܒܠܫܢܐ ܥܪܒܝܐ، ܫܡܗ لماذا أنا إنسان. ܫܩܩܬ. معذرة، ܟܘܢܬܐ ܠܫܢܐ ܕܝܢ، ولكن لكم علقم كبيرة. لما أنا إنسان؟ لأنني أتحسس همسة الزمان، بخلاف كل أجناس الحيوان، أم لأنني حيز ما لجسد صمم هيكله بأس لمجد؟ أم لأنني لمعنى الحياة مدرك، وبثوب الوعي لها شريك، أم لأنني في طور التغيير من رحم جيل بشكل نظير؟ إذن في الوجود أنا إنسان، وفي الحياة كامل الحقوق وصنوها الواجب المنطوق. وهل الحياة منحة؟ وممن؟ أم هي صدقة؟ ولما؟ أم قسمة قدر؟ ولمن؟ أم لمجهول نصيب كورقة شيك مصرفية، أم ميراث بلا حدود؟ كلها هبة واستحقاق مباح لقلة طفيلية. أبهذا أجاد الحكماء والرسل؟ تسود المعابد صرخات مدوية بطقوس ومراسيم وهمية مفروضة على بقع جغرافية جمعها صار أوطانا، قوانينها معلقة على الجدران كأشلاء ماعز وخرفان، وتقذف العظام في الوديان. بطون متخمة دون أن تشبع، وبطون خاوية حتى من دعكة فطيرة من الطحين، وبأمر قاصر يجهل معنى السلطان. تساق شعوبا إلى خنادق الأموات، وبإذن قلة من الهيئات تلتقي في بهو المؤتمرات، وتصدر حفنة من القرارات لتعيد توظيف دساتير الحياة لأقوام أمسوا كأسرى الحروب. وينعتون بالأقليات قسرا بزعمهم رفضوا أرض الحضارات لأنهم أحفاد الرقيق والأقنان. نضب منهم عطاء الغابات وأضحوا أصناما من الجليد. أهكذا هو حكم الطغاة، كل الضواري كالضواري في مدى البراري. إذن لما أنا إنسان؟ فهل من مجيب؟ ܪܒܝ ܝܘܣܦ ܠܕܐܢܝ ܬܢܝܬ̈ܐ. ܡܫܘܚܬܐ ܕحبيبتي الكهرباء، ܘܡܚܘܪܐ ܕܢܝܐܠ ܫܒܘ. ܫܒܘܩ ܦܩܕ. حبيبتي الكهرباء، لم هذا النأي والجفاء؟ أحبك وأعشق ضياءك المشعشع الأضواء. لم الفراق والوداع كل ساعة بلا مواء أو عواء؟ كنت أحبك وأسهر الليالي على أضوائك الأسخياء، وأنا في مطار بغداد شبعتني من حب وحنان عزباء. لما خرجت من بغداد إلى نينوى اتهمتيني بالأغواء. لا أدري الغيرة تأججت في عروقك فانتقمت بغوغاء. نأيت عني رويدا رويدا وأحاطني الظلام نوى لي الإفناء. اشتقت إليك كشوق عاشق ولهان إلى امرأة لم يلدها مكان أو زمان، تشرق من حيث لا شروق ولا وجدان. شوقي إليك لا تتسعه السهوب والوديان، يفيض بسيل نوؤه يفوق ثورة البركان. هيا حبيبتي الشقراء، أبرقي إلي الآن الآن، بلاك لا أطيق أكتب أو أقرأ حرفا مصان. عودي إلي عودي، فعودي لا زال في العنفوان، أخضر نضير يتبرعم في كل نيسان. أيتها الكهرباء الوطنية، كنت أكثر كرما من الضان، واليوم فاقت المولدات الشعبية عطاءك من الأمان. تبا لك، غدرت بالعشاق فكان جزاؤهم الخذلان. وثقنا فيك من أمك الوطنية، لكنك خنت الخلان، فوجودك كعدمه، كل الفصول في المجمدات والأفران. وشكرا جزيلا. ܒܣܡܐ ܓܢܘܟ ܪܒܝ ܕܢܝܐܝܠ. ܚܕ شكر ܡܢ ܠܒܐ ܬܐ ܚܒܪܢ ܕܡܪܝ ܓܝܘܪܓܝܣ ܦܝܬ ܠܙܩܦ، ܕܟܡܥܝܢܐ ܠܢ ܓܘ ܐܕܝ ܓܡܥܬܐ ܐܟܐ. حفلة السكارى، ܡܫܘܚܬܐ ܕܡܚܘܪܐ ܥܨܐܡ ܫܒܐ، ܫܒܘܩ ܦܩܕ. إن كان كبير القوم لاعبا بالورق، فشيمة أهل الدار احتساء العرق. يحتسون النبيذ كأسا تلو كأس، وينتشون جلاسا بالخمر المعتق. يملؤون أشداقهم بأنواع الشواء، ويهجمون على الجاجيك كهجوم الوشق. ويلعبون مع المزز ألعاب سحر، كما لعب من قبلهم الثعلب مع اللقلق. وبعدما يغزو نجم الكأس عقلهم، ويدور بأفكارهم حلم الغسق، يفترشون الأرض بأجسادهم صخلا، وكأنهم أفراخ أرنب بالسواد مرتق. وينشدون من أشعار ما يحلو لهم، بقصائد وزنها من شعر الشمقمق. ويصبح كل منهم حينها بطلا، ويمتشق لحبه نصالا عتق. وهم يرعدون ويزبدون كأنهم أسود غاضبة، لكنها من ورق. ويمرحون بغناء قل نظيره، وبإيقاع مهلهل وصوت مزقزق. ومنهم من يصبح بالسياسة فاهما، أو يفهم في كل علوم الكون الأزرق. وبعد حين يبدأ العراك بينهم، عذرا، وترمى النعل فوق الرؤوس الحلق. فبعضهم من يسقط بالساقية، ومنهم من سكره يكبو كأبله أخرق. وكل منهم يصيح ويصرخ بلها، وكلهم ينادي مثل بعير أحمق. وما أن تنتهي حفلة العراك خجلا منهم لتأخذهم حمى النعاس المعمق. ويبدأ الشخير يعزف أعلى نوتاته إلى الصباح حيث الفجر المشرق. هذا حالهم على الدوام وكل حين، وليس لهم من قيم الحياة إلا النزق. فإن كان كبير القوم لاعبا بالورق، فشيمة أهل الدار احتساء العرق. شكرا جزيلا. ܒܣܡܐ ܓܢܘܟ ܪܒܝ ܥܨܐܡ ܠܐܕܝ ܡܫܘܚܬܐ. ܕܐܗܐ ܒܬ ܗܘܚ ܥܡ ܕܡܚܘܪܐ ܢܘܐܝܠ ܚܢܘܢܐ ܘܡܫܘܚܬܐ ܒܠܫܢܐ ܕܣܘܪܬ، ܐܢܫܬ ܩܕܡܝܬܐ. ܫܦܩ. ܟܒܘܬ ܢܘܥܕܘܠ ܠܘܢܐ ܡܬܝ ܡܫܘܚܬܐ ܥܡܝ. ܐܢܐ ܡܦܠܘܛ ܦܪܐ ܓܙܕܢܐ ܚܙܝܐ ܠܝ ܠܗ ܦܝܫܬܐ ܘܨܠܣ ܩܡ ܠܝ ܩܡ ܘܕܢܐ ܘܩܗܪ ܩܪܢܘܟܘܢ ܝܠܗ. ܐܢܫܬ ܩܕܡܝܬܐ ܘܕܐܗܐ. ܡܐ ܟܗܝ ܗܘܐ ܐܢܫܬ ܩܕܡܝܬܐ. ܡܐ ܡܫܥܒܕ ܗܘܐ ܐܢܫܬ ܩܕܡܝܬܐ. ܦܠܚܝ ܡܚܘܫܟܐ ܘܠܒܪܡܫܐ ܕܠܐ ܟܠܝܬܐ. ܠܝܬ ܗܘܐ ܠܗ ܡܢܝܚܬܐ، ܘܠܐ ܥܕܢܐ ܘܠܐ ܫܝܬܐ، ܦܨܝܚܐ ܒܫܘܠܝܗܝ ܘܟܡܝܫܝܕܐ ܕܠܐ ܡܚܟܝܬܐ. ܚܙܕܐ ܘܓܕܘܫܐ، ܘܓܘܫܡܐ ܒܚܪܚܘܪܐ ܒܕܝܬܐ، ܐܝܦܝܐ ܘܡܣܝܐ ܘܨܒܥܬܐ ܐܒܘܝܐ ܡܩܪܬܐ، ܡܝܬܝ ܗܘܐ ܐܫܬܐ ܘܫܒܥܐ ܘܬܡܢܝܐ ܝܠ̈ܐ ܘܡܠܝ ܗܘܐ ܒܝܬܐ، ܗܡ ܒܓܘܪܬܝܗܝ ܩܪܝܡܐ ܒܩܪܘܡܐ ܒܓܘ ܩܪܝܬܐ. ܬܪܬܝ ܘܬܠܬ ܟܠܬܐ ܚܕ ܗܝܘܐ ܒܚܕ ܒܝܬܐ. ܡܚܕܝ ܓܕ ܚܬܘܬܐ ܚܕ ܗܝܘܐ ܩܕܡܝܬܐ ܘܗܡ ܚܪܝܬܐ. ܒܠܝܠܐ ܡܢܩܠ ܫܚܘܪܐ ܚܘܟܝܬܐ ܒܬܪ ܚܘܟܝܬܐ، ܟܠܗ ܚܕ ܠܒܐ ܥܡ ܕܚܡܝܢܐ ܘܚܡܬܐ. ܐܢܫܬ ܕܐܗܐ موبايل ܠܐ ܟܢܦܠ ܡܝܕܬܐ. ܡܣܝܐ ܒغسالة ܘܨܡܘܢܐ ܦܝܫܠܗ ܒܕܘܟܐ ܕܬܚܪܬܐ. ܕܡܓ ܗܠ ܦܠܓܐ ܕܝܘܡܐ ܘܒܠܝܠܐ ܫܗܪܝܬܐ، ܫܘܠܐ ܘܥܡܠܝܬ ܠܒܝܟ ܒܨܒܥܐ ܕܛܦܪܬܐ. ܘܢܡܪܬ ܩܝ ܒܫܡܐ ܕܐܡܐ ܡܚܟܝܬܐ. ܡܓܘܒܠܘܟ ܒܘܕܠܐ ܓܢܗܘܟ ܘܒܪܝܐ ܐܠܘܟ ܚܘܓܝܬܐ. ܟܠ 10 ܝܘܡ ܒܨܒܥܐ ܕܟܘܣܐ، ܢܫܝܠܗ ܓܕܠܐ ܕܡܒܩܝܬܐ. ܟܒܝܪܐ ܡܢܝܗܝ ܝܠܦ ܠܗ ܡܚܝܐ ܕܡܚܛܬܐ. ܒܢܦܚܐ ܚܕܟܡܐ ܕܘܟܢ̈ܐ ܡܢܝܗܝ ܦܬܘܬܐ ܘܣܦܘܬܐ. ܐܠܗܐ ܢܛܝܪܘܟܘܢ. ܫܦܪܐ ܠܐ ܟܡ ܕܪܐ ܠܗ ܡܣܬܐ. ܥܒܕܐ ܘܫܡܐ ܛܒܐ ܟܡ ܣܩܠ ܒܢܘܢ̈ܐ ܘܒܢܬ̈ܐ. ܠܐ ܒܢ ܡܚܟܚ. ܟܐܡܪܝ ܥܒܘܪ ܡܢܫܬܐ ܩܕܡܝܬܐ. ܟܐܡܪܝ ܥܒܘܪ ܡܢܫܬܐ ܩܕܡܝܬܐ. ܒܣܡܐ ܓܢܘܟ ܪܒܝ ܢܘܐܝܠ ܐܕ ܡܫܘܚܬܐ. صدى الذكريات، ܡܫܘܚܬܐ ܕܡܚܘܪܐ ܓܡܝܠ ܦܪܢܣܝܣ، ܫܒܘܩ ܦܩܕ. الأخوة والأخوات الحضور الكرام، وفاء لروح الفقيد الراحل زهير بهنام بردى، وعن زملائي الموقرين أعضاء اتحاد الأدباء والكتاب السريان، يسرني أن أتقدم بكلمات الرثاء من القلب للراحل، رحمه الله، وأسكنه رياض الشعراء والأدباء والمثقفين في جنات النعيم. صدى الذكريات. من يقطف ثمار الكرمة بعد موت الشعر على المنابر حزنا وكمدا؟ من يجني ثمار التين في تل أسقف وألقوش وعنكاوا وكرمليسا وبرطلة وبخديدا، سنابل القمح وعناقيد العنب يانعة، تتدلى منسية تقطر الدمعة، وقد حان قطافها وطال بها الأمدا. من يبني له دارا من الطين، وريح الموت تعصف بالأزاهير، تبدد صدى الأمنيات. تعبث بالرياحين. بالأمس كان زهيرا زاهرا مزدهر بيننا، واليوم وحشة وبكاء وأنين. آه يا قدر الشعراء من سطوة الموت في غياهب الردى، أيا راحلا من بيننا بلا وداع، ما بقي دونك أثرا غير منبر يبكيك وصدى. أيا منزل أقناننا المهجور، يا رغيفنا المنسي بالتنور، مررنا بالأطلال وشوق عارم يختلج الصدور. ألفنا رائحة الأوراق فبكينا على الجرار، على المعصرة، على القدور. وفاحت رائحة غليونك وبقايا التبغ ما زالت عالقة به، وعطرك في المنزل ما زال يدور ويدور. من بعد رحيلك تبعثرت قوافل الكلمات في محرابك، وتاهت قوافي الشعر في غياهب وبحور. فرسان المنابر يشدون رحالا في ذرى التألق وأوج السطوع. لماذا؟ لماذا؟ فمن قال لكم أن الكرمة قد يبست، وأن التمر في بلادنا قد فقد حلاوته، وأن البلابل ما عادت تأكله؟ أقول إن التمر في بلادنا ما زال حلو المذاق، لكن البلابل هي التي فقدت شهيتها، فهجرت أوطانها وبساتينها، وظلت عناقيد التمر جدائل تقفو على باسقات النخيل. ومن قال لكم أن ܬܒܘܓܐ ܚܘܫܢܒܐ فقدت طراوتها ولسعتها؟ أقول إن ܬܒܘܓܐ ܚܘܫܢܒܐ طرية لمن يشتهي، ولاسعة لمن يشتهي. فانظروا إلى الشمس في بلادنا تشرق كل يوم، وتفتح جناحيها للعصافير لتمنح الدفء، وإن حجبتها سحيبات لبضع أيام المطر، لكن الأزاهير تتفتح في بلادنا وتعطي رحيقها، لكن الفراشات هي التي طال سباتها وأبت أن تخرج إلى الدنيا. فاذهب يا سيدي بسلام، فالموت لا يؤلم الأموات، وإنما الأحياء منا. شكرا. ܘܕܐܗܐ ܦܝܫܘܚ ܡܢ ܕܡܚܘܪܢ ܚܒܝܒܐ ܗܝܬܡ ܦܪܢܣܝܣ، ܘܡܫܘܚܬܗ ܒܠܫܢܐ ܕܣܘܪܬ ܫܡܗ ܕܫܬܐ ܕܢܝܢܘܐ. ܫܘܬ ܦܩܕ. ܡܫܘܚܬܝ ܝܠܗ ܫܡܗ ܕܫܬܐ ܕܢܝܢܘܐ. ܕܫܬܐ ܕܢܝܢܘܐ ܝܡܐ ܥܙܝܙܬܐ، ܡܢ ܢܘܗܕܪܐ ܠܢܝܢܘܐ ܥܬܝܩܬܐ. ܐܝ ܒܓܕܝܕܐ ܠܬܣܩܘܦܐ ܥܙܝܙܬܐ، ܡܢ ܒܪܛܠܐ ܐܠܩܘܫ ܓܢܒܪܬܐ، ܡܐ ܡܬܘ̈ܬܐ ܥܠܝ̈ܐ ܘܥܡܝܪ̈ܐ، ܘܐܢ ܕܘܟܢ̈ܐ ܡܠܝ̈ܐ ܫܠܡܐ، ܫܡܫܐ ܕܢܝܣܢ ܠܐ ܓܒܬ ܓܢܝܐ، ܘܪܕܐ ܙܗܝܪܐ، ܫܟܠܐ ܘܬܪܙܐ، ܒܝܪܩ ܥܠܘܝܐ ܕܐܘܡܬܐ ܥܬܝܩܬܐ، ܒܒܐ ܘܣܒܐ ܓܘܪܐ ܛܒܐ، ܐܢ ܥܕܬ̈ܐ ܒܠܒܐ ܕܡܬܐ، ܡܗܐ ܐܡܪܢ ܠܒܝܬ ܢܗܪܝܢ، ܒܓܘ ܠܒܝ ܢܘܪܐ ܟܡܠܗܢ، ܐܝܡܢ ܕܬܚܪܢ ܐܬܪܝ ܪܒܐ، ܐܢܫ̈ܐ ܟܪܩܝ ܕܠܐ ܬܚܡܠܬܐ، ܒܐܬܐ ܝܘܡܐ، ܓܘܪܢ ܒܩܪ، ܟܐ ܝܠܗ ܓܘܢܩܝ ܝܠܕ̈ܐ ܕܐܬܪܐ، ܟܐ ܝܠܗ ܥܠܝܡ̈ܐ، ܟܐ ܝܠܗ ܡܢܬܐ، ܗܕܟ ܐܪܙܢ ܡܙܘܒܢܐ ܐܬܪܢ، ܗܪ ܟܫܡܥܘܟ ܐܕܡܚܟܝܬܐ. ܩܘܡ ܕܐܪܩܘܟ ܐܚܢܝ ܟܠܢ، ܘܐܢ ܐܡܪܝ ܠܢ ܒܐܡܪܘܟ ܒܕܥܪܘܟ. ܒܐܬܐ ܝܘܡܐ ܒܐܬܘ ܚܘܒܢܘܟ، ܘܒܕܥܪ ܛܠܢ ܒܝܬܐ ܕܒܒܢ. ܐܢ ܠܐ ܐܕܝܘܡ ܓܒܪܐ ܕܣܦܪܐ، ܓܝܢܢ ܟܢܝܚܐ ܒܕܡܚܟܝܬܐ. ܒܟܬܐ ܐܡܝܪܗ ܕܠܐ ܬܚܡܠܬܐ، ܩܘܠܘܟ ܕܙܠܢ ܝܠܗ ܓܘܪܐ، ܫܒܘܬܝ ܐܡܝܪܗ ܡܐ ܒܣܡܬܐ، ܒܪܬܐ ܕܥܡܝ ܬܡܐ ܢܝܚܬܐ. ܒܬܚܡܠܬܐ ܓܘܪܐ ܟܦܐܫ، ܒܬ ܘܢܝܚܐ ܒܐܟܠܢ ܘܒܫܬܢ، ܗܕܟ ܟܐܡܪ ܩܘܡ ܕܙܠܢ. ܐܬ ܦܘܢܝܐ، جواب، ܬܐ ܗܘ ܓܘܪܐ. ܠܝܬ ܕܐܪܐ، ܢܫܝ ܡܚܟܝܬܐ، ܡܐ ܩܕ ܐܡܪܬ ܚܠܨ ܠܗ ܘܙܠ ܠܗ. ܒܘܩܪܐ ܒܐܡܪܢ، ܬܐ ܣܘܪܝ ܕܗܟܪܝ ܟܐ ܝܠܗ ܥܦܪܐ، ܙܠ ܘܚܠܨ ܠܗ، ܠܐ ܦܝܫ ܡܢܕܝ، ܠܐ ܦܝܫ ܟܐܡܪܝ ܐܝܬ ܗܘܐ ܐܘܡܬܐ. ܒܝܪܩ ܥܠܘܝܐ، ܒܚܠܨܐ ܬܢܝܬܐ ܕܥܡ ܕܘܝܘܐ ܡܪܐ ܕܥܦܪܐ. ܪܥܘܫܘ ܪܥܘܫܘ ܝܐ ܣܘܪ̈ܝܐ، ܒܣ ܕܡܚܐ ܡܚ ܚܒܝܫܝܐ، ܣܝܦܢ ܥܬܝܩ ܠܗ ܡܙܒܢܐ ܪܒܐ، ܠܐ ܝܠܗ ܚܙܝܐ ܚܨܐ ܒܗܪܐ. ܗܪ ܦܝܫܘܟ ܒܕܡܚܟܝܬܐ، ܐܢ ܡܚܝ ܝܡܢܐ ܗܠ ܟܦܐ. ܒܝܢܬ ܕܗܒܐ ܒܣ ܒܪܟܐ، ܒܐܬܐ ܝܘܡܐ ܠܐ ܦܝܫ ܩܝܡܘܟ، ܩܦܠܐ ܝܪܝܟܬܐ ܕܡܘܫܠܚܬܐ. ܐܢ ܠܐ ܝܘܚ ܐܚܢܝ ܓܝܠܘܟ ܚܠܨܬܐ، ܬܐ ܥܡܐ ܕܝܢ ܕܩܐܡ ܘܪܥܫ، ܐܘܦ ܓܘ ܓܕܫܐ ܕܠܐ ܡܢܝܢܐ. ܗܝܡܢܘܬܐ ܘܟܒܝܪܐ ܨܠܘܬܐ، ܡܐ ܒܬ ܥܒܕܐ ܒܥܨܝܢܘܬܐ، ܠܐܢܫ̈ܐ ܘܡܪܝܐ ܕܝܠܕܐ ܚܛܝܬܐ. ܡܐ ܒܬ ܣܦܪܘܟ ܡܢ ܐܢ ܣܟܠܐ، ܐܕܝܘܡ ܝܘܡܐ ܐܠܢ ܠܙܝܡܐ، ܕܦܠܚܘܟ ܕܐܗܐ ܩܡ ܓܝܢܢ، ܕܘܩ ܢܩܘܫܐ ܬܐ ܟܠ ܥܡܐ، ܕܐܬܐ ܕܐܗܐ ܩܡ ܕܦܐܬ ܙܒܢܐ ܪܒܐ، ܘܚܠܨܐ ܬܢܝܬܐ. ܐܝܬܢ ܐܘܪܚܐ ܕܒܢܘ ܡܥܠܐ، ܘܚܕ ܐܟܐ ܒܫܠܡܐ ܘܚܘܒܐ، ܘܡܪܝܐ ܒܢܛܪ ܡܢ ܟܠ ܓܕܫܐ، ܬܕܠܐ ܙܠܝ ܟܠ ܡܬܘ̈ܬܢ، ܘܗܝ ܬܫܥܝܬܐ ܕܐܘܡܬܐ ܕܝܢ، ܬܕܠܐ ܙܠܝ ܟܠ ܡܬܘ̈ܬܢ، ܘܗܝ ܬܫܥܝܬܐ ܕܐܘܡܬܐ ܕܝܢ، ܘܒܣܡܐ ܓܢܘܟܘܢ. ܡܫܘܚܬܐ ܕܪܒܝ ܦܐܝܩ ܒܠܘ، ܫܒܘܩ ܦܩܕ، أكيد ܒܨܝܚܐ ܝܘܚ ܫܡܥܚ ܡܫܘܚܬܐ ܕܝܗ. ܫܡܐ ܕܡܫܘܚܬܐ ܕܪܓܘܫܬܐ ܕܙܒܢܐ. ܫܥܫܢ ܕܪܓܘܫܬܐ ܕܙܒܢܐ، ܕܪܥܫܐ ܝܡܐ ܕܕܟܪܘܢܐ، ܘܫܪܢ ܒܢܕܐ ܕܥܘܩܢܐ، ܘܦܪܫܢ ܚܛ ܡܙܝܘܢܐ. ܦܬܚܢ ܟܬܒܐ ܥܬܝܩܐ، ܕܝܠܗ ܡܝܩܕܘܢܐ ܦܪܝܩܐ، ܛܠܢ ܚܟܡܬܐ ܫܒܝܩܐ، ܘܬܚܘܡܢܢ ܒܕܡܐ ܥܡܝܩܐ. ܝܣܩܢ ܫܘܪܐ ܕܚܐܪܘܬܐ، ܕܪܫܡܢ ܥܩܒܐ ܕܡܬܘ̈ܬܐ، ܘܙܟܘܬܐ ܕܡܠܟܘ̈ܬܐ، ܚܟܝܡܐ ܠܐܪܒܥܝ ܦܢܝ̈ܬܐ. ܠܐ ܓܒܢ ܩܠܡܝ ܕܝܘܫܐ، ܘܢܫܢ ܠܫܢܝ ܦܪܝܫܐ، ܣܘܪܬ ܗܠ ܥܠܡܝܢ ܪܓܝܫܐ، ܙܗܪܝܪܗ ܒܐܘܪܚܢ ܢܝܫܐ. ܟܠ ܢܗܪ̈ܘܬܐ ܕܐܬܪܝ، ܟܬܝܒܐ ܝܠܗ ܒܫܡܝ ܘܟܬܟܪܝ، ܒܪܕܝܘܬܝܗܝ ܕܡܥ̈ܐ ܟܢܬܪܝ، ܡܛܠ ܝܘܒܠܝܗܝ ܟܢܟܪܝ. ܡܫܘܬܐܣ ܠܝ ܡܕܝܢܝܘܬܐ، ܘܡܣܘܩܠܐ ܠܝ ܒܓܢܒܪܘܬܐ، ܡܟܘܠܐ ܠܝ ܒܐܘܡܬܢܘܬܐ، ܠܐ ܟܫܒܩܢ ܕܩܒܠܐ ܡܘܬܐ. ܥܦܪܐ ܕܒܒܝ ܩܕܡܝܐ، ܓܢܝܒܐ ܠܥܡܐ ܣܪܚܝܐ، ܩܛܥ ܠܗ ܦܐܪܐ ܫܪܫܝܐ، ܘܙܪܥ ܠܗ ܦܠܡܐ ܘܒܠܝܐ. ܚܛܝܬܝ ܒܦܩܪܬܐ ܕܡܢܝ، ܓܠܘܬܝ ܒܙܒܢܝ ܙܒܢܝ، ܒܙܘܙܝ ܙܒܢܝ، ܦܝܫ ܠܝ ܥܒܕܐ ܡܘܠܟܢܝ، ܡܬܫܥܝܬܐ ܡܫܝܠܐ ܫܢܝ. ܕܘܠܬܐ ܚܬܝܡܐ ܒܫܡܝ، ܕܘܠܬܐ ܚܬܝܡܐ ܒܫܡܝ، ܦܘܠܚܢܝܗܝ ܒܫܛܘ ܡܢܝ، ܝܘܬܪܢܐ ܟܡܐ ܡܛܐ ܠܝ، ܒܢܟܠܐ ܒܐܩܠܬܝ ܒܙܩ ܠܝ. ܩܘܡܘ ܪܡܙܐ ܚܝܠܢܐ، ܡܢ ܩܒܪ̈ܬܐ ܡܙܕܥܢܐ، ܦܪܣܘ ܫܡܐ ܕܡܠܦܢܐ، ܘܦܬܚܘ ܥܝܢܐ ܚܘܫܟܢܐ. ܟܐ ܝܠܗ ܠܘܢܐ ܘܠܘܚܬܐ، ܟܬܝܒܐ ܡܗܝܪܐ ܒܬܘܢܝܬܐ، ܚܦܪܝ ܕܚܦܝܪܐ ܐܓܪܝܬܐ، ܒܠܫܢܐ ܕܒܒܘ̈ܬܐ. ܐܚܢܝ ܕܒܢܐ ܠܢ ܫܘܪܐ، ܘܒܘܪܓܐ ܥܠܘܝܐ ܘܒܗܘܪܐ، ܡܘܚܕܪܢ ܡܝܐ ܒܛܘܪܐ، ܠܫܪܫܘܬܢ ܒܦܝܫܐ ܥܡܝܪܐ. ܘܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܘܟ ܪܒܝ ܦܐܝܩ. ܕܐܗܐ ܒܬ ܗܘܚ ܥܡ ܕܪܒܝ ܪܘܢܕ ܘܡܫܘܚܬܐ ܒܠܫܢܐ ܕܣܘܪܬ، ܩܠܟ ܘܥܐܕܐ. ܫܠܡܐ ܠܘܟܘܢ. ܐܝ ܡܫܘܚܬܐ ܒܩܪܢ ܠܗ ܐܝܬ ܗܘܐ ܒܘܩܪܐ، ܕܐܟܝ ܟܐ ܗܘܝܐ ܩܪܝܬܐ ܓܘ ܕܥܐܕ̈ܐ ܠܫܒܝܐ ܕܐܬܪܐ. ܗܘܐ ܠܘܟܘܢ ܚܕ ܛܘܦܣܐ، ܐܕܝܘܡ ܩܐ ܕܗܘ ܒܬ ܐܙܠܝܬܘܢ ܩܪܝܬܘܢ ܓܘ ܕܥܐܕ̈ܐ، مهرجانات وطنية، ܦܐܘ ܩܪܝܬܐ ܓܒܐ ܕܚܕ ܡܫܘܚܬܐ ܗܘܝܐ ܟܪܝܬܐ ܘܗܘܐ ܠܗ ܥܘܡܩܐ ܓܘ ܕܬܚܡܠܬܐ ܘܗܘܐ ܒܡܬܪܓܡܬܐ ܒܚܕ ܐܘܪܚܐ ܕܡܛܝܐ ܐܠ ܕܫܡܥܐ. ܫܡܐ ܕܡܫܘܚܬܝ ܝܠܗ ܩܠܟ ܘܥܐܕܐ. ܟܠ ܪܡܫܐ ܐܝܡܢ ܕܕܡܟ ܝܘܡܐ ܒܓܘ ܫܘܝܬܐ، ܟܐ ܐܬܐ ܠܝ ܩܠܟ ܨܦܝܐ ܨܦܝܐ، ܐܝܟ ܚܪܫܐ، ܐܝܟ ܨܠܘܬܐ، ܡܢ ܡܕܝܢܬܐ ܕܢܘܟܪܝܬܘܬܐ، ܡܢ ܒܬܪ ܩܝܕܐ ܛܥܝܢܐ ܐܡܗ ܟܠ ܓܘܢܐ ܕܐܬܪܝ ܘܬܠܝܩܘܬܗ. ܫܚܝܢܐ ܫܚܝܢܐ، ܫܠܝܐ ܫܠܝܐ، ܩܠܟ ܒܓܪܝܐ ܒܓܘ ܘܪܝܕܝ، ܟܡܪܚܩ ܡܢܝ ܚܫܐ ܓܡܝܪܐ، ܘܟܦܪܣ ܦܨܚܘܬܐ ܥܠ ܡܦܐ ܕܐܝܬܘܬܝ. ܪܟܝܟܐ ܪܟܝܟܐ، دقيقة دقيقة، ܟܨܠܐ ܘܟܢܚܬ ܩܠܟ ܥܠ ܒܪܝܐ ܕܥܘܡܪܝ، ܘܟܐ ܐܬܐ ܠܝ ܦܨܝܚܐ، ܐܝܟ ܥܐܕܐ، ܐܝܟ ܙܟܘܬܐ، ܐܝܟ ܚܠܡܢܐ ܕܫܒܪܘܬܝ ܘܙܪܘܬܝ. ܓܪܩܕܢ ܥܡ ܬܕܡܘܪܬܐ ܕܨܘܨܝܬܟ، ܓܘ ܕܝܘܢܘܬܐ ܕܨܘܒܬܝ، ܘܠܗܝܩܘܬܐ ܕܢܦܣܝ، ܓܘ ܓܘܠܦܢܐ ܕܦܪܚܘܢܝܬܝ، ܥܡ ܫܚܝܩܘܬܐ ܕܡܪܥܐ ܕܠܒܝ، ܡܪܝܪܘܬܐ ܕܝܘܡܬܝ. ܓܢܫܩܢ ܐܠܦܐ ܓܗܐ ܘܓܗܬܐ، ܐܬܝܪܐ ܕܩܠܟ ܚܘܝܐ، ܒܣܦܘ̈ܬܝ ܫܓܝܫ̈ܐ ܘܒܝܫ̈ܐ ܡܢ ܝܡܬܟ، ܬܕ ܡܕܪ ܝܪܩ ܠܒܝ، ܐܝܟ ܐܝܠܢܐ ܕܥܐܕܐ ܕܡܘܠܕܐ، ܘܢܚܠ ܨܠܐ ܬܠܓܐ ܒܓܘ ܥܝܢܬܝ، ܘܡܬܪܟܡܝ ܒܝܫܐ، ܡܝ ܬܪܝ ܢܗܪ̈ܘܬܐ ܕܐܬܪܝ ܘܡܫܬܝ ܟܠ ܐܪ̈ܥܬܝ. ܚܕ ترجمة ܙܥܘܪܬܐ ܒܢ. كل مساء عندما يأوى النهار إلى الفراش، يأتيني صوتك عذبا عذبا، كالسحر، كالدعاء، من مدن الغربة، من خلف القيود، حاملا معه كل ألوان الوطن المفقود. دافئا دافئا، منسابا منسابا، يتدفق صوتك في عروقي، لينفي عنها الشجن العتيد، معلنا الفرح على خارطة وجودي. ناعما ناعما، كالمطر يتناثر صوتك على صحراء عمري، ويأتيني مبتهجا كالعيد، كالظفر، كحلم الطفولة الموعود. أخاصر دهشة ضفائرك بأناملي المجنونة، وأداعبها بلهفة أنفاسي، بأجنحة الفراشات، برزايا الأيام، بشغف القلب الموجوع. أقبل ألف مرة ومرة أثير صوتك المبحوح بشفاه مرتعشة قاحلة من واحات أنوثتك، ليخضر قلبي من جديد كشجرة الميلاد، ويتراكم الثلج بأحداقي، ويبتل ثغري، وتفيض مروجي بمياه الرافدين الرقراق. وشكرا. ܒܣܡܐ ܓܢܘܟ ܪܒܝ ܪܘܢܕ. ܥܕܢܐ ܒܣܡܬܐ ܗܘܐ ܘܟܠܢ ܓܡܥ ܠܢ ܐܟܐ ܘܚܙܐ ܠܢ ܚܕܕܐ. ܒܣܡܐ ܓܢܘܟ ܟܠܘܟܘܢ ܐܚܪܬܐ.